ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ52. ܩܡܘܕܝ ܫܒܗܘܪܐ ܝܘܬ ܒܒܝܫܬܐ، ܓܢܒܪܐ؟ ܫܦܩܬ ܕܐܠܗܐ ܟܠ ܝܘܡܐ ܝܠܗ. ܒܝܫܘܝܬ̈ܐ ܒܚܫܒܐ ܝܠܗ ܠܫܢܘܟ. ܐܝܟ ܡܓܪܝܬܐ ܡܘܚܪܒܬܐ ܒܥܒܕܐ ܦܠܡܐ. ܡܘܚܒ ܠܘܟ ܒܝܫܬܐ ܒܘܫ ܡܢ ܛܒܬܐ. ܕܓܠܘܬܐ ܡܢ ܠܗܡܙܘܡܐ ܙܕܝܩܘܬܐ. ܡܘܚܒ ܠܘܟ ܟܠܝܗܝ ܗܡܙܡܢ̈ܐ ܕܒܠܝܬܐ، ܠܫܢܐ ܕܦܠܡܐ. ܐܘܦ ܐܠܗܐ ܒܬ ܣܬܪ ܠܘܟ ܠܐܒܕ، ܒܬ ܛܚܛܚ ܠܘܟ ܘܒܬ ܢܟܠ ܠܘܟ ܡܢ ܡܫܟܢܐ ܘܥܩܪ ܠܘܟ ܡܢ ܐܪܥܐ ܕܚܝ̈ܐ. ܘܒܬ ܚܙܝ ܙܕܝܩ̈ܐ ܘܒܬ ܙܕܥܝ، ܘܥܠܗ ܒܬ ܓܚܟܝ ܒܐܡܪܐ: ܗܐ ܓܒܪܐ ܕܠܐ ܡܘܬܒ ܠܗ ܐܠܗܐ ܩܠܥܗ، ܘܦܝܫ ܠܗ ܒܗܝܒܝ ܒܘܫܝܐ ܕܕܘܠܬܗ، ܘܚܘܠܢ ܠܗ ܒܥܘܠܗ. ܘܐܢܐ ܐܝܟ ܙܝܬܐ ܩܢܬܐ ܓܘ ܒܝܬܐ ܕܐܠܗܐ، ܣܒܪܝ ܒܫܦܩܬ ܕܐܠܗܐ ܠܥܠܡ ܥܠܡܝܢ. ܒܬ ܫܟܪܢܘܟ ܠܥܠܡ ܣܒܒ ܕܥܒܝܕ ܠܘܟ، ܘܒܬ ܣܒܪܢ ܒܫܡܘܟ ܣܒܒ ܛܒܐ ܝܠܗ ܠܒܪܩܘܠ ܙܕܝܩܘܟ.